ହାଏ ଫ୍ରେଣ୍ଡ, ଆଜି ଆମେ ପାନି କେନ୍ତି କରି ପିଆଜ୍ ଜଗାମା ଯେ ଫୁଲ୍ ପ୍ରୋସେସଟା ଦେଖମା। ଆସୁନ୍। ପହେଲା ବଟଲ୍କେ କାଟ୍ମା ଆଉ ପାଏନ୍ ଭର୍ତିମା ଆଉ ସେଥିରେ ପିଆଜ୍ ଦେମା। 4 ଦିନେ ମୋର୍ ପିଆଜ୍ର ଚେର୍ ମାନେ ବାହାରି ଗଲାନ। ଗୁଟେ ଗୁଟେ ଶୁଖାଟା ଅଛେ ଆଉ ଗୁଟେ ଗୁଟେ ଧୋପ୍ ହେଇଗଲାନ। ଦେଖ, ଆଉ ଇ ପାଏନ୍ଟା 2 ଦିନେ 3 ଦିନେ ଥରେ ଥରେ ଚେଞ୍ଜ କରବାର୍କେ ପଡ଼ବା। ଦେଖୁନ୍, ବାକି ଗଛ୍ ମାନେ ବି ମୋର୍ କେନ୍ତା ବଢ଼ୁଛେ। ତ ଇଟା 7 ନମ୍ବର୍ ଦିନ୍, 7 ନମ୍ବର୍ ଦିନ୍ରେ ସବୁଥି ଚେର୍ ଟିକେ ଟିକେ ଦିସ୍ଲାନ। ତ ଇଟା ୱେଟ୍ କରବାର୍କେ ପଡ଼ବା 2-4 ଦିନ୍। ଆଜି ହେଲା 8 ନମ୍ବର୍ ଦିନ୍। 8 ନମ୍ବର୍ ଦିନ୍ରେ ଚେର୍ ବି ବହୁତ୍ ବଡ଼୍ ବଡ଼୍ ହେଇଗଲାନ। ମତେ ଲାଗୁଛେ ଟିକେ ପ୍ରୋସେସ୍ ଟିକେ ସ୍ଲୋ ହଉଛେ, ବଢ଼ବାର୍ ପ୍ରୋସେସ୍ଟା। ତ ଇଥିର୍ଲାଗି ଆର୍ ଗୁଟେ ଜିନିଷ୍ କର୍ମା, ଇଥିର୍ ଟିପି ମାନଙ୍କୁ ଆମେ କାଟି ନେମା। କେନ୍ତା ବେଲେ ଟିପି ମାନେ କାଟି ନେଲେ ଇଥିର୍ ପତର୍ଟା ଜଲ୍ଦି ବାହାରବା ଶୁଖିକରି। ତ ସବୁ ପିଆଜ୍ ମାନଙ୍କୁ ଆମେ, ସବୁ ପିଆଜ୍ର ଆମେ ଟିପି ମାନେ କାଟି ନେମା ଆର୍ ସବୁ ଛୁକଲା ମାନଙ୍କୁ ଛଡ଼େଇ ନେମା। ଛୁକଲା ଛଡ଼େଇ ନେଲେ କାଣା ହେବା କି ପାଏନ୍ଟା ଜଲ୍ଦି ତାନେ ଉପରକେ ଘିଚିବା। ତ ମୁଇଁ ତ ଟୋଲ୍ ଇଥିର୍ ନା ରଖି, ମୁଇଁ ନର୍ମାଲ୍ ଟୋଲ୍ ମାନଙ୍କୁ କରସି, ଯେନ୍ଟା ଘରେ ମିଲବା ଆର୍ ସହଜେ ମିଲବା। ତ ମୁଇଁ ପାନାରେ କାଟ୍ସି, ବାକି ଚକୁରେ, ସାର୍ପ ଚକୁରେ କାଟ୍ବାର୍ କଥା। ଆଉ ଯେନ୍ ପାନାରେ ବି କାଟ୍ବ, ସେ ପାନା ଭଲ୍ସେ ଧୁଆଧୁଇ କରିକିରି କାଟ୍ବାର୍ କଥା। କେନ୍ତା ବେଲେ ଇଥି ନାହେଲେ ଫଙ୍ଗସ୍ ବା ଫୋଫଡ଼େଇ ଯିବା। ତ ସବୁ ପିଆଜ୍ ମାନଙ୍କୁ ଇହାଦେ ମୁଇଁ କାଟି ନେମି ଆଉ ଫେର୍ ଥରେ ରଖ୍ମି, ଦେଖମା କେତେ ଦିନେ ବଡ଼୍ ହଉଛେ। ତ ଯେ ବି ବ୍ଲେଡ଼୍ରେ କାଟୁଛ, ବ୍ଲେଡ଼୍ରେ ଟିକେ ଦେଖିକିରି ଧୀରେ ଧୀରେ କାଟବାର୍ କଥା। କେନ୍ତା ବେଲେ ନୂଆ ବ୍ଲେଡ଼୍ରେ କାଟ୍ବ ବେଲେ ହାତ୍କେ କାଟବାର୍ ବି ଚାନ୍ସ ଥିବା। ତ ଇଥିର୍ ପରେ ଆର୍ ଗୁଟେ ଭିଡ଼ିଓ ଦେଖମା ଯେ ଆଉ ଗୁଟେ ନୂଆ ଟାଇପ୍ କେନ୍ତି ଆମେ ପିଆଜ୍କେ ବଢ଼େଇ ପାର୍ମା, ସେଟା ମୁଇଁ କର୍ମି। ଆଉ ଇଟା ତ ପହେଲା ଟ୍ରାଏଲ୍ କରାହଉଛି, ଦେଖୁଁ କେତେ ସକ୍ସେସ୍ ହଉଛି ଆର୍ କେତେ ସକ୍ସେସ୍ ନାଇଁ ହେବାର୍ ଯେ। ତ ଯେନ୍ ମାନଙ୍କୁ ବି ମୋର୍ ଭିଡ଼ିଓଟା ପସନ୍ଦ ଲାଗୁଛେ, ଲାଇକ୍, ସେୟାର୍ ଆର୍ ସବସ୍କ୍ରାଇବ୍ କରବେ। କେନ୍ତା ବେଲେ ଲାଇକ୍, ସେୟାର୍ କଲେ ଭିଡ଼ିଓ ବନାବାର୍ ଲାଗି ବି ଆର୍ ଭଲ୍ ଲାଗ୍ବା, ଆଉ ନୂଆ ନୂଆ ଭିଡ଼ିଓ ବନାମା, ଆର୍ ନୂଆ ନୂଆ ଭିଡ଼ିଓ ତମେ ନୂଆ ନୂଆ ଜିନିଷ୍ ଦେଖିପାରବ। ତ ସବୁ ଛୁକଲା ବି ଇହାଦେ ଛଡ଼େଇ ନେଲି ମୁଇଁ। ତ ପହେଲା ଦେଖବ ଯେ ଶୁଖା ଚେର୍ ମାନଙ୍କୁ ସବୁବେଲେ ଟିକେ ଟିକେ କାଟି ନଉଥିବାର୍ କଥା। ହେ ଶୁଖା ଚେର୍ କାଟି ନେଲେ କେନ୍ତା ହେବା, ନୂଆ ଚେର୍ ବାହାରବା ହେନୁ। ତ 10 ନମ୍ବର୍ ଦିନ ଦେଖ, ମୋର୍ ପିଆଜ୍ର ପତର୍ ବାହାରି ଗଲାନ ଟିକେ ଟିକେ। ଆଉ ମତେ ବି ଦେଖିକିରି ଖୁସ୍ ଲାଗଲା। ଆଉ ଇଟା ଦେଖ, ଆଜି 11 ନମ୍ବର୍ ଦିନ, 11 ନମ୍ବର୍ ଦିନେ କେତେ ବଢ଼ି ଗଲାନ।